ເຊົາໆພຸ້ນເນາະ. ເປີດພໍດີນ້ຳໄຫຼກໍໃຫ້ເລີຍ ເອົາໃສ່ໄວ້ແລ້ວຫັ້ນ ເວດລົງໄປນີ້ເວດກໍເປີດ ແລ້ວມັນກໍແດດແຮງມັນກໍໄຫຼໂລດເລີຍ. ແຕ່ຖ້າແດດອ່ອນມັນກໍປິດໄປເລີຍ. ມັນເປັນອັດຕະໂນມັດ. ອັດຕະໂນມັດ. ບໍ່ໄດ້ປິດ ບໍ່ໄດ້ເປີດກໍໄດ້ ປະໄວ້ເລີຍ. ໂຊລາເຊວ ພີ່ນ້ອງ. ແດດມາໄຫຼ ຊັກເທື່ອດຽວ ແສງແດດມັນກໍເຊົາໄປເອງ. ລະບົບໂຊລາເຊວພີ່ນ້ອງ ວາງລະບົບໄວ້ເທື່ອດຽວນີ້ພີ່ນ້ອງເອີຍ ໃຊ້ໄດ້ເປັນເທົ່າໃດປີບາດນີ້. ການລົງທຶນໄລຍະຍາວ. 3 ປີແລ້ວໃຊ້ມານີ້ບໍ່ມີບັນຫາ. ບໍ່ມີບັນຫາເລີຍພີ່ນ້ອງ 3 ປີບໍ່ມີບັນຫາ ກໍຖືວ່າຄຸ້ມແລ້ວເດ້ນີ້. ແມ່ນ ເນາະ ຖ້າພູດເຖິງກັບບ້ານເຮົາກໍໄດ້ ຄັນວ່າມັນ 39,000 ໄປໃສ່ຫັ້ນ 3 ປີນີ້ຄຸ້ມແລ້ວ. ສີ່ແຜງ ອັນນັ້ນ 39,000. ເທິງໃຊ້ໄຟເຮືອນຢູ່ນຳຢູ່ບໍ່ ຫຼືໃຊ້ແຕ່ນ້ຳຢ່າງດຽວເລີຍ? ໃຊ້ນ້ຳຢ່າງດຽວ. ອໍ ໂອ້ ຖືວ່າຄຸ້ມແລ້ວຄັບພີ່ນ້ອງ ປີລະ 10,000 ກໍຖືວ່າຄຸ້ມແລ້ວລະ 3 ປີບໍ່ມີບັນຫາເລີຍ. ນີ້ແຫຼະຄັບ ຄັນເຮົາວາງແຜນໄວ້ ແລກໆເທົ່າໃດເກາະ ຕີອັນເອົາມື້ລະ 100 ເນາະ ໄປຂາຍເນາະ ຫຼັງໆມາ ມື້ລະ 100 ໄດ້ 100 ຊິເອົາສອງ ໄດ້ 100 ຢາກເອົາສອງ ໄດ້ສອງຢາກເອົາສາມ ໄດ້ສອງຊິເອົາສາມ ເພິ່ນຕັ້ງເປົ້າ ໄດ້ສາມຊິເອົາຫ້າ ໄດ້ຫ້າເອົາພັນພີ່ນ້ອງບາດ. ຕອນນີ້ໄດ້ພັນພຸ້ນເດ້ ດຽວນີ້ຫັ້ນ ໄດ້ພັນ. ນີ້ນະ ປູກຜັກນີ້ບໍ່ແມ່ນທຳມະດາເດ້ພີ່ນ້ອງເອີຍ. ເຈົ້າເບິ່ງເອົາໂລດເດີພີ່ນ້ອງເອີຍ ຜູ້ໃດໄປເຫັນ ຢາກເອົາເປັນຕົວຢ່າງພີ່ນ້ອງເອີຍ ທາງໃກ້ທາງໄກ. ແຕ່ວ່າເຮົາຕ້ອງມີຄວາມໝັ່ນພຽນເດ້ ຕ້ອງມີວິໄນ ຕ້ອງເອົາໃຈໃສ່ເນາະ ແມ່ນເນາະ. ແມ່ນ. ເຮົາຊິເຮັດແຕ່ພໍເຮັດເດືອນສອງເດືອນລະເຊົາ ມັນກໍບໍ່ເຫັນຜົນເນາະແມ່ເນາະ. ບໍ່ແລ້ວ ບໍ່ໄດ້ແລ້ວ. ເຮົາຕ້ອງວາງແຜນໄລຍະຍາວ ຕ້ອງ ໄປເລື້ອຍໆ ເຮັດເລື້ອຍໆ ພຸ້ນເດ້ຄັບ. ໃຫ້ໄດ້ຂາຍຕະຫຼອດ ເຮັດຈົນຄົນເບິດບ້ານນະຮູ້ຈັກ. ແລ້ວບັດນີ້ອັນບໍ່ໄດ້ໄປຂາຍກໍມີ ອັນລະຄົນເຂົານັ້ນເຂົາກໍອອກມາເອົາສວນ. ນີ້ແຫຼະຄັບພີ່ນ້ອງ.